ୟୁନିକ୍ କଲର ଅଛେ ଦେଖୁନ୍। ସିଙ୍ଗଲ ବାନ୍ଧରେ ଆଞ୍ଚଲ ଅଛେ। ଝୁମକିଟେ ଅଛେ, ବଢିଆ ଲାଗବା। ଏଟା ଟ୍ରେଣ୍ଡିଂ ଚାଲିଛେ। କିଏ ବି ପିନ୍ଧଲା, ସମସ୍ତେ ପଚରଉଥିବେ କେନୁ ଆନଲେ ବୋଲି। ସାମାନ ଯିଏ ବି ନେଇ ତ ଜାନୁଥିବେ ଶାଢୀର କ୍ୱାଲିଟି କେନ୍ତା ରହିସି ଯେ। କଟନ ପାଟ ଭଲିଆ ଡିଜାଇନ ଅଛି। ଡିଜାଇନ। ବହୁତ ଡିମାଣ୍ଡ ଥିସି। ପୁରା ହୋଲସେଲ ପ୍ରାଇସ୍ କହୁଛୁ। ମେସେଜ କି କଲ୍ କରୁନ୍, ଆପଣଙ୍କୁ ପୁରା ବେଷ୍ଟ ପ୍ରାଇସ୍ ଲାଗିଯିବା। ଶୀତଳ ଷଷ୍ଠୀ ଲାଗି ଇହାଦେ ନ ଘିନି ନେଇ ଯାଉନ୍, ପୁରା ଲାଭେ ରହିବେ। ମାର୍କେଟ ରେ ତ ଆଘ 3000, 3500 ନାଇଁ ଦେଲେ ନାଇଁ ମିଲୁଥି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁ ସମ୍ବଲପୁର ସରସ୍ୱତୀ ହ୍ୟାଣ୍ଡଲୁମ୍ କେ। ନମସ୍କାର। ଆଜି ଆମେ କେନ୍ ଟାଇପ୍ ର କଲେକ୍ସନ ଦେଖମା ନାନୀ? ଆଜି ଶୀତଳ ଷଷ୍ଠୀରେ ତ ଆଉ 4 ଦିନ ରହିଲା ନା, ଶୀତଳ ଷଷ୍ଠୀ ଲାଗି ପୁରା ଖାସ୍ ଖାସ୍ କଲେକ୍ସନ ଦେଖମା। ସାନ ନୁ ବଡ ଶାଢୀ ତକ୍, ବିହାଘରିଆ ବି ଅଛେ, ଅଷାଢ ମାସେ ଯେନ୍ ଲଗନ, ଆସିକିନା ବି ନେଇ ପାରବେ। ସାନ ଶାଢୀରୁ ଆରମ୍ଭ କରମା। ବୋଲେ ଆଜି କେତେରୁ ଇଟା ଷ୍ଟାର୍ଟ କରିଦେମା? ଆଜି ଯେନ୍ଟା ହାତକେ ଆସବା ସେଟା ଦେଖାତେ ଯିମା, ସବୁ ନୂଆ ଭେରାଇଟି ଦେଖାମା ଆଜି। ଦେଖୁନ୍, ଯେନ୍ଟା ସବୁବେଲେ ପୁରା ଟ୍ରେଣ୍ଡ ରେ ଚାଲିଛେ, ସେ କଲେକ୍ସନ ରୁ ଆରମ୍ଭ କରମା। ଦେଖୁନ୍, ଆଜି କମ୍ କମ୍ ରୁ ଇଟା ଷ୍ଟାର୍ଟ କରିଦେମା, କମ୍ ପ୍ରାଇସ୍। ହଁ, କମ୍ ପ୍ରାଇସ୍ ରୁ। ନାଇଁ, ବିନା ବ୍ଲାଉଜ ପିସ୍ ର। ବ୍ୟବହାର ଦେବା ଲାଗି ବେଲେ ବହୁତ ସୁବିଧା ହେବା। ଦେଖୁନ୍, ଏଇଟା ଆସବା 2800 ରେ ଆସବା। 2800 ଟଙ୍କାରେ। ଏ ଦେଖୁନ୍, କଲର ମାନେ କେତେଟା ଅଛେ ଦେଖୁନ୍। ଯେ ଦୁକାନ ଲାଗି ସେମ୍ ପ୍ରାଇସ୍। ଦୁକାନ ଲାଗି ନେବେ ବେଲେ ବି ତାଙ୍କୁ ଆଉ ବଢିଆ ରେଟ୍ ଲାଗବା। 2800 ଟଙ୍କାରେ ଦେଖୁନ୍। ଏ ଦେଖୁନ୍, କେତେଟା କଲର ଅଛେ ଦେଖୁନ୍। ଆଉ ଏଇଟା ଯେନ୍ଟା କି ଏଇଟା ମାର୍କେଟ ରେ ତ ଆଘ 3000, 3500 ନାଇଁ ଦେଲେ ନାଇଁ ମିଲୁଥିଲା। ଏଇଟା ସେମ୍ ମାତ୍ର 2800। 2800। ଦେଖୁନ୍, ଗୁଟେ ସେମ୍ ଡିଜାଇନ କେତେଟା କଲର ରେ। ଏଇଟା ଗୁଟେ ତାର ବାଦ ଆସିଗଲା ଦେଖୁନ୍, ରାମା ଗ୍ରୀନ ଆଉ କଫି କଲର କମ୍ବିନେସନ। ହଁ। ଆଉ ଏଟାର ପ୍ରାଇସ୍ ଟା? ଏଇଟା ଆସବା ମାତ୍ର 2900 ରେ ଆସବା ଦେଖୁନ୍। 2900 ଟଙ୍କାରେ। ଏଇଟା ଗୁଟେ ସବୁ ପୁରା ଲେଟେଷ୍ଟ କଲେକ୍ସନ ଆସିଛେ। ଶୀତଳ ଷଷ୍ଠୀ ଲାଗି ଇହାଦେ ନ ଘିନି ନେଇ ଯାଉନ୍, ପୁରା ଲାଭେ ରହିବେ। ଏଇଟା ଆସବା 2800 ରେ ଆସବା। 2800 ଟଙ୍କାରେ। ଏଇଟା ଗୁଟେ ଆସିଗଲା ଦେଖୁନ୍। ଏଇଟା ଆଞ୍ଚଲଟା ଅଛି ଗ୍ରୀନ କଲର ଆଉ ଫୁଲ ବଡିଟା ଏଇଟା। ଏଇଟା ବି ଆସବା 3000 ରେ ଆସବା। 3000 ଟଙ୍କାରେ। ନେକ୍ସଟ କଲେକ୍ସନ। ଏଇଟା ଗୁଟେ ହାଫ ସପ୍ତାରେ। ବହୁତ ବଢିଆ। ଏଇଟା ତ କଫି କଲର ଆସିଥିଲା। ଏଥର ରେଡ୍ ଆଉ ଲାଇଟ ରେ ଅଛି। ଏଇଟା ଆସବା 3100 ରେ ଆସବା। 3100 ଟଙ୍କାରେ। ତାର ବାଦ ଏଇଟା ଗୁଟେ ଦେଖୁନ୍, କଫି କଲର ରେ। ଏଇଟା ହଉଛି ଆଞ୍ଚଲ, ଏଇଟା ଫୁଲ ବଡି। ଏଇଟା ଆସବା 3100 ରେ ଆସବା। 3100 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, କଲର ମସ୍ତ ଲାଗବା ଦେଖୁନ୍। ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି। ଏଇଟା ହଉଛି ଫୁଲ ବଡିଟା। ଏଇଟା ବି ଆସବା 3100 ରେ ଆସବା। 3100 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ, ଏଇଟା ଗୁଟେ। ଏଇଟା ୟେଲୋ ସାଙ୍ଗେ ମେରୁନ ର କମ୍ବିନେସନ ଅଛି। ଏଇଟା ବହୁତ ଲେଟେଷ୍ଟ କଲର, 2800 ରେ ଆସବା। ଏଇଟା ଗୁଟେ ଆସିଗଲା ଦେଖୁନ୍। ଏଇଟା ବି ଛୋଟ ଛୋଟ ସପ୍ଟା ଲାଇନ ଅଛି। ହଁ, ସପ୍ଟା ଅଛି, ଡିଜାଇନ ଅଲଗା ଅଛି। ଆଉ ଏଟାର ପ୍ରାଇସ୍ ଟା? ଏଇଟା ବି 2800 ଆସବା। 2800 ଟଙ୍କାରେ ଏଇଟା ଆସି ଯାଉଛେ। ନେକ୍ସଟ କଲେକ୍ସନ। ଏଇଟା ବି ସେମ୍ ଟିକେ ପ୍ୟାଟର୍ନ ଆସୁଛେ। ଏଇଟା ହଉଛି ଫୁଲ ବଡି। ଏଇଟା ବି 2800 ରେ ଆସବା। 2800 ଟଙ୍କାରେ। ଏଇଟା ଦେଖୁନ୍, ଏଇଟା ବି ପୁରା ସବୁବେଲେ ନ୍ୟୁ ହେଇକିନା ଆଏସି। ଏଇଟା ବି ଆସବା ମାତ୍ର 2800 ରେ ଆସବା। 2800 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ପିଙ୍କ ରେ କଫି। ପିଙ୍କ ରେ କଫି। ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ଆସବା 2900 ରେ ଆସବା। 2900 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଲାଇଟ ରେ କଫି କଲର ଅଛି। ଏଇଟା ହଉଛି ଫୁଲ ବଡିଟା। ଏଇଟା ଆସବା ମାତ୍ର 2600 ରେ ଆସବା। 2600 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍ ଏଇଟା। ଏଇଟା ମେହେନ୍ଦିରେ ମେରୁନ ର କମ୍ବିନେସନ ଅଛି। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟାର ପ୍ରାଇସ୍ ଟା? ଏଇଟା 2800 ଆସବା। 2800 ଟଙ୍କାରେ। ତାର ବାଦ ଏଇଟା ଗୁଟେ ରେଡ ରେ ଗ୍ରୀନ ର କମ୍ବିନେସନ। ଗ୍ରୀନ କମ୍ବିନେସନ ଅଛି। ଆଚ୍ଛା, ଏଇଟା ହଉଛି ଫୁଲ ବଡି। ଏଇଟାର ପ୍ରାଇସ୍ ଟା? ଏଇଟା ବି ଆସବା ମାତ୍ର 2700। 2700 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍ ଏଇଟା। ପିଙ୍କ ରେ କଫିର କମ୍ବିନେସନ ଅଛି ନା? ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା କାଣା? ଏଇଟା ଆସବା ମାତ୍ର 3100 ରେ ଆସବା। 3100 ଟଙ୍କାରେ। ଏଇଟା ଆସିଗଲା ଦେଖୁନ୍, ୟେଲୋ ରେ ବ୍ଲୁ ର କମ୍ବିନେସନ। ପୁରା ମସ୍ତ ଲାଗବା ଦେଖୁନ୍। Mustard yellow colour. ଏଇଟା ହଉଛି ଫୁଲ ବଡି। ଏଇଟା 2800। 2800 ଟଙ୍କା। ଏଇଟା ଗୁଟେ, ତାର ବାଦ ଏଟା ପିଙ୍କ ରେ ବ୍ଲୁ ର କମ୍ବିନେସନ। ପିଙ୍କ ରେ ବ୍ଲୁ କମ୍ବିନେସନ। ଏଇଟା ପ୍ରାଇସ୍ ଟା କାଣା ରହବା? ଏଇଟା ଆସବା 2800। 2800 ଟଙ୍କା। ଏଇଟା ଗୁଟେ ଦେଖୁନ୍, ପୁରା ବଢିଆ କଲେକ୍ସନ ଯାଇଛେ ଷ୍ଟାର ରେ। ଷ୍ଟାର ଡିଜାଇନ ରେ। ଡବଲ ଷ୍ଟାର ଅଛେ ଦେଖୁନ୍। ଏଇଟା ହଉଛି ଫୁଲ ବଡି। ଏଇଟା ଆସବା ମାତ୍ର 3000 ରେ ଆସବା। 3000 ଟଙ୍କାରେ। ନେକ୍ସଟ କଲେକ୍ସନ ଏଇଟା ଦେଖୁନ୍, ଆଞ୍ଚଲ, ଏଇଟା ହଉଛି ଫୁଲ ବଡିଟା। ଏଇଟା 3500 ଆସବା। ଏଟା ବି କଲର ଆସିଯିବା। ଆଉ ରେଡ ମେରୁନ ରେ ଆସିଯିବା। ଏ ଦେଖୁନ୍, ଏ କଲର ବହୁତ, ଏ ଡିଜାଇନଟା ବହୁତ ଚଲସି। ଏଟା ଆଁଚଲ, ଆଉ ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ଏଟା ବି ଆସବା ମାତ୍ର 2900 ରେ ଆସବା। 2900 ଟଙ୍କାରେ ଆସି ଯାଉଛେ। ତାର ବାଦ ଏଟା ଗୁଟେ ଆସିଗଲା ଦେଖୁନ୍। ଏଟା ହଉଛେ ଗାଜରୀ କଲର ରେ ଅଛି। ଗାଜରୀ କଲର ଅଛି। ଏଟା ବି 2800 ରେ ଆସବା। 2800 ଟଙ୍କାରେ। ଇ ସବୁଥିରେ ବ୍ଲାଉଜ ପିସ୍ ନାଇଁ ଆସେ? ନାଇଁ, ବ୍ଲାଉଜ ପିସ୍ ନା ଆସେ। ଯେ ଯଦି ବି ଏକ୍ସଟ୍ରା ନେବାର କେ ଚାହୁଁଛନ୍, ମାତ୍ର 80 CM ଆସବା, ଆଉ 100 ଟଙ୍କା ପଡବା। 100 ଟଙ୍କାରେ। ମ୍ୟାଚିଂ ରେ ମିଲିଯିବା। ଆଉ ଏଟାର ପ୍ରାଇସ୍? ଏଟା ଆସବା 3000, ଖାଲି ଦୀପ ଦୀପରେ ଅଛି ଦେଖ। 3000 ଟଙ୍କା। ହଁ। ଏଟା ଗୋଟେ ଦେଖୁନ୍, ଅଲିଭ କଲର ରେ ଆସବା। ଏଟା ଆଁଚଲ, ଏଟା ହଉଛେ ଫୁଲ ବଡିଟା। ଏଟା ପୁରା ଛୋଟ ଛୋଟ ୟୁନିକ୍ କଲର, ୟୁନିକ୍ ଡିଜାଇନ ଆସିଛେ। ମାତ୍ର 2900 ରେ ଆସବା। 2900 ଟଙ୍କାରେ। ଏଟା ପରଭା ଡିଜାଇନ। ପରଭା ଡିଜାଇନ। ଏଟା ହଉଛେ ତାର ଫୁଲ ବଡି ଦେଖୁନ୍। ଏଟା ବି ଆସବା ମାତ୍ର 3100 ରେ ଆସବା। 3100 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ ଆସିଗଲା ଦେଖୁନ୍, ପ୍ୟାରଟ ଗ୍ରୀନ ରେ ଆସି ଯାଉଛେ ନା? ପ୍ୟାରଟ ଗ୍ରୀନ ରେ ଆସବା। ଆଉ ମେରୁନ ର କମ୍ବିନେସନ। ଏଟା ବି ଆସବା, 3100 ରେ ଆସବା। 3100 ଟଙ୍କା। ଦେଖୁନ୍, ଆଜି ଭିଡିଓ କେ ବିନା ସ୍କିପ୍ କରି ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖୁନ୍। ବଢିଆ ବହୁତ ସାରା କଲେକ୍ସନ। ପ୍ୟାରଟ ଗ୍ରୀନ ରେ। ଏଟାର ପ୍ରାଇସ୍ ଟା? ଏଟା ବି 2800 ରେ ଆସବା। 2800 ଟଙ୍କାରେ। ଏଟା ଗୋଟେ ତାର ବାଦ ଦେଖୁନ୍ ଆସିଗଲା 3D pattern ରେ ନା? 3D pattern. ଆଁଚଲ ଅଛି। ଇ କଲେକ୍ସନ ମାନେ ବହୁତ ଚଲସି। ଏଟା? ହଁ। ଏଟା ବି ଆସବା 2800। 2800 ଟଙ୍କା। ଏଟା ବି 3D pattern ରେ ଆସିଗଲା ଦେଖୁନ୍। ଏଟା ତ ଡିମାଣ୍ଡ ଥିସି ବହୁତ। ତାର ଚାରଟା ପାଞ୍ଚଟା କଲର ଅଛି। ଇ ସେମ୍ ଡିଜାଇନ ରେ? ହଁ। ଆଉ ତାର ପ୍ରାଇସ୍ ଟା? ଆସବା ମାତ୍ର 2900 ରେ ଆସବା। 2900 ଟଙ୍କାରେ ଏଟା ଆସି ଯାଉଛି। ଏ ଦେଖୁନ୍। ଏଟା କଲର ଆସବା। ଦେଖୁନ୍, ଡିପ୍ ବ୍ଲୁ କଲର ରେ ଏଟା ଆସି ଯାଉଛି। ଆଉ ଗୋଟେ ଆସିଗଲା। ଏଟା ଟିକେ ଦେଖୁନ୍, ଟିକେ ଖାଲି ଡିଜାଇନ ଚେଞ୍ଜ ଅଛି। ଆଁଚଲ। ଏଇ 3D pattern ଆସବା। ସେମ୍ 2900। 2900 ଆସବା। ହଁ, ତାର ବାଦ ଆସିଗଲା ଦେଖୁନ୍, ପିଙ୍କ ରେ ମେରୁନ ର କମ୍ବିନେସନ ଅଛି। ପିଙ୍କ ରେ ମେରୁନ ର କମ୍ବିନେସନ। ଆଁଚଲ ଦେଖୁନ୍, ପୁରା କେତେ ବଡ ଆଁଚଲ ଦେଇଛି। ଏଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟା ଆସବା ମାତ୍ର 3100 ରେ ଆସବା। 3100 ଟଙ୍କାରେ। ଏଟା ଗୋଟେ ଦେଖୁନ୍, ମସ୍ତ ଡିଜାଇନ ଅଛି। ଏଟା ସାଇନିଂ କଲର ରେ ବି ଅଛି ନା? କଲର ଅଛି। ଆଁଚଲ, ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଏଟା ବି ଆସବା, 3000 ରେ ଆସବା। 3000 ଟଙ୍କାରେ ଆସି ଯାଉଛେ। ଏଟା ଟେରାକୋଟା ଡିଜାଇନ ଅଛି ଦେଖୁନ୍। ଏଟା ହଉଛେ ଆଁଚଲଟା ବ୍ଲୁ କଲର ରେ ଅଛି। ଏଟା ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା ଆସବା ମାତ୍ର 3500 ରେ ଆସବା। 3500 ଟଙ୍କାରେ ଆସି ଯାଉଛେ। ଷ୍ଟାର ରେ ଅଛି। ରାଉଣ୍ଡ ଟେରାକୋଟା କାମ ହେଇଛେ। ଏଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍ ଟା? 3000 ରେ ଆସବା। 3000 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଏଟା ଆସିଗଲା। ଏଟା ହଉଛେ ଆଁଚଲ, ଆଉ ଏଟା ହଉଛେ ଫୁଲ ବଡିଟା। ଏଟା ଆସବା ମାତ୍ର 3100। 3100 ଟଙ୍କାରେ। ମାନେ ଦେଖା। ନେକ୍ସଟ କଲେକ୍ସନ, ଏଟା ଡବଲ ବର୍ଡର ରେ। ହଁ। ଡବଲ ବର୍ଡର, ଡବଲ ସପ୍ଟା। ଏଟା ଦେଖ, 3500 ରେ ଆସବା। ଏଟା 3500 ଟଙ୍କାରେ। ଦେଖ। ତାର ବାଦ ଏଟା ଡବଲ ବର୍ଡର ର। ହଁ, ତାର କଲେକ୍ସନ ମାନେ ଅଛି ଦେଖ। ହଁ। ଆଉ ପ୍ରାଇସ୍ କାଣା ରହେବା? ସେମ୍ ଆସବା ସବୁ। ଇ ଯେନ୍ ଡବଲ ବର୍ଡର ଯେନ୍ଟା ନେଲେ 3500। 3500 ଆସବା। କଲର ଖାଲି ଦେଖୁନ୍, କେନ୍ତା କଣ୍ଟ୍ରାଷ୍ଟ କଲର ମାନେ ଅଛି। ଦେଖୁନ୍ କଲର ମାନେ, ଏଟା ସେ ହାଇ ପ୍ରାଇସ୍ ର ଶାଢ଼ୀର ଡିଜାଇନ କଲର ଦେଇଛେ। ଡବଲ ବର୍ଡର। ଯେନ୍ଟା ନେବେ 3500। 3500 ଟଙ୍କା। ଏଇଟା ଗୋଟେ ଦେଖୁନ୍, ପର୍ପଲ କଲର ରେ ଆସିଯାଉଛି, ସେମ୍ 3500 ଟଙ୍କାରେ। ଏଇଟା ଗୋଟେ ବି 3500 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ମେହେନ୍ଦି କଲର ରେ। 3500। 3500 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଗୋଟେ ଡବଲ ମୟୂର କଲସି ଗୋଡ଼ ଡିଜାଇନ, ଆଞ୍ଚଲଟା ଅଛି ମେରୁନ କଲର, ଏଇଟା ହଉଛି ଫୁଲ ବଡି। ସୁନ୍ଦର ଦିଶବା। ଏଇଟା ଆସବା ମାତ୍ର 3700 ରେ ଆସବା। 3700 ଟଙ୍କାରେ ଆସିଯାଉଛି। ଏଇଟା ବଟରଫ୍ଲାଏ ଡିଜାଇନ ରେ ଆସୁଛି। ବଟରଫ୍ଲାଏ ଡିଜାଇନ ଅଛି। ତାର କେତେଟା କଲର ବି ଅଛି, ଦେଖିଦମା। ଏଇଟା ହଉଛି ଫୁଲ ବଡି। ଏଇଟା ବି ଆସବା, 3700 ରେ ଆସବା। 3700 ଟଙ୍କା। ତାର ବାଦ ବକ୍ସ ପ୍ୟାଟର୍ନ ଉପରେ ଏଇଟା ଆସିଗଲା ଦେଖୁନ୍। କଲର ଆଉ କପଡ଼ା କ୍ୱାଲିଟି ବହୁତ ବଢିଆ ରହେବା। ସପ୍ କେ ଭିଜିଟ କରୁନ୍, ବିହାଘର ଲାଗି କି ଦୁକାନ ଲାଗି ନେବେ ବେଲେ ବହୁତ ବଢିଆ ରେଟ ବି ଲାଗବା। ଏଇଟା ବି ଆସବା 3700। 3700 ଟଙ୍କା। ଏଇଟା ଗୋଟେ ଦେଖୁନ୍, ଇ ବଟରଫ୍ଲାଏ ର ଏଇଟା କଲର ଅପସନ ରେ ଅଛି ନା? ଆଉ ପୁରା ଆମେ ତ ଏଇଟା ପୁରା ହୋଲସେଲ ପ୍ରାଇସ୍ କହୁଛୁ। ଆଉ ପ୍ରାଇସ୍ ଆଉ କମ୍ ନାଇଁ କରବେ। ଆମେ ପୁରା ହୋଲସେଲ ଇହାଦେ ଷଷ୍ଠୀ ଲାଗି ବହୁତ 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 ହୋଲସେଲ ପ୍ରାଇସ୍ ରେ, କମ୍ ପ୍ରାଇସ୍ ରେ ଦିଆ ହଉଛି। ଆଉ ଫାର୍ଷ୍ଟ ପେମେଣ୍ଟ କରବାର ପଡବା, ଆଉ ତାର ପରେ ଶାଢ଼ୀ ଆମେ କୋରିୟର ରେ ଦେଇକିନା ତାଙ୍କୁ ଟ୍ରାକିଂ ଆଇଡି ଦେଇଦମୁ। ଆଉ ଯିଏ ଯଦି ସପ୍ ର ଆଡ୍ରେସ ଜାନି ପାରବା, ସମଲେଇ ମନ୍ଦିର। ସମଲେଇ ମନ୍ଦିର ଆସିକିନା ଆମକୁ କଲ୍ କରବେ, ଆମେ ଆରାମ ସେ ତାଙ୍କୁ ରିସିଭ କରି ପାରମୁ। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍, ପରଭା ଡିଜାଇନ ରେ। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍? ଏଇଟା ବି ଆସବା ମାତ୍ର 3500 ରେ ଆସବା। 3500 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ, ଏଇଟା ଗୋଟେ। ଥାନ କଲେକ୍ସନ ଆସବା। ଏଥର ଯାହା ବି ଦେଖମା, ବ୍ଲାଉଜ ପିସ୍ ଉପରେ ଦେଖମା। ଏଇଟାର ଆଁଚଲଟା ଦେଖୁନ୍। ଏଟା ହଉଛେ ଆଞ୍ଚଲ, ଆଉ ଏଟା ହଉଛେ ଫୁଲ ବଡିଟା। ଆଉ ଏଟାର ମାତ୍ର 4000ରେ ଆସବା। 4000 ଟଙ୍କାରେ। ଏ ଦେଖୁନ୍, ଫେର୍ ଥରେ ଏଇ କଲର ମାନେ ଆସିଯାଇଛେ। ଦେଖୁନ୍। ଏତାର ଫେର୍ ସେ ଚାର୍ ପାଞ୍ଚଟା କଲର ଆସିଯାଇଛେ। ମାଛକାତି ଡିଜାଇନରେ ନା? ଯାହାକେ ନେବାର ଅଛେ, ଟିକ୍ କରବେ। ଏଟା ସେମ୍ 4000 ଏଟା ବି? ହଁ, 4000ରେ ଆସବା। ଦେଖୁନ୍, ଯେନ୍ଟା ନେବେ ଏଟା 4000 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ତାର କପଡ଼ା କ୍ୱାଲିଟି ବି ବହୁତ ବଢିଆ ରହେବା। ଏଟା ଗୋଟେ ମେହେନ୍ଦି କଲରରେ ଆସି ଯାଉଛେ ଆଉ ଗୋଟେ ରାମା ଗ୍ରୀନ। ଛଅଟା କଲରରେ ଆସିଯିବା। ଟୋଟାଲ ଛଅଟା କଲର ଆସୁଛେ ଦେଖୁନ୍। ଆଉ ସେମ୍ 4000 ଟଙ୍କା। ହଁ, 4000 ଆସବା। ତାର ବାଦ ଏଟା ଗୋଟେ ଲାଇଟ କଲର ଉପରେ ଆସିଗଲା। ଦେଖୁନ୍, ଫ୍ଲାୱାର ଡିଜାଇନ ଅଛେ। ଆଞ୍ଚଲ ବି ହେଇ ରନିଂ ପ୍ୟାଟର୍ନ ରହୁଛେ ନା? ପୁରା, ହଁ। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସଟା? ଏଟା ଆସବା ମାତ୍ର 4000। ଏଟା ବି ଆସବା 4000। ହଁ, ଷ୍ଟାର ସପ୍ଟାରେ ଆସବା। ଷ୍ଟାର ସପ୍ଟା ଥାନ ଶାଢ଼ୀ। ଆଞ୍ଚଲ ଆସବା। ଏଇଟା ହଉଛେ ଫୁଲ ବଡି। ଏଟାର ପ୍ରାଇସଟା? ଏଟା ଆସବା ମାତ୍ର 3400ରେ ଆସବା। 3400 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଷ୍ଟାର ସପ୍ଟା ଡିଜାଇନ। ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା। ଆସବା ମାତ୍ର 3500ରେ ଆସବା। 3500 ଟଙ୍କାରେ ଆସି ଯାଉଛେ। ତାର ବାଦ? ଏଟା ଗୋଟେ ଦେଖୁନ୍, ଲାଇଟ କଲରରେ କେତେ ସୁନ୍ଦର ଲାଗୁଛେ ଶାଢ଼ୀ। ଲାଇଟ ରେ ରେଡ୍ ର କମ୍ବିନେସନ ଅଛେ। ଏଟା ହଉଛେ ଆଞ୍ଚଲ। ଆଞ୍ଚଲ। ଆଉ ଫୁଲ ବଡିରେ। ଏଟା ଆସବା ମାତ୍ର 3500ରେ ଆସବା। 3500 ଟଙ୍କାରେ। ତାର ବାଦ ଏଟା ଅଛି ଟେରାକୋଟା ଡିଜାଇନ। ଏଟା ବି ଷ୍ଟାର ଡିଜାଇନ ଅଛି ନା? ଷ୍ଟାର ଡିଜାଇନ ଅଛି। ଏଇ ସବୁଥିରେ ଆପଣଙ୍କୁ ବ୍ଲାଉଜ ପିସ୍ ମିଳିଯିବ। ଆସିଯିବା, ବ୍ଲୁ କଲରଟେ ଆସିଯିବା। ଆଉ ତାର ପ୍ରାଇସଟା? 4000 ଆସବା। 4000 ଟଙ୍କାରେ ଆସି ଯାଉଛେ। ଏଟା ଗୋଟେ। ତାର ବାଦ ଦେଖୁନ୍, ଏଟା ଅଛି ରେଡ୍ କଲର ଆଞ୍ଚଲ। ଏଟା ବ୍ଲାଉଜ ପିସ୍। ଏଟା ଛୋଟ ଛୋଟ କାମ ପୁରା ହେଇଛେ। ଛୋଟ ଛୋଟ କାମ। ଏଟା ମାତ୍ର 3500 ଆସବା। 3500 ଟଙ୍କାରେ। ତାର ବାଦ? ଇହାଦେ ଯାହା ଦେଖମା ସବୁଥିରେ ବ୍ଲାଉଜ ପିସ୍ ଆସବା। ଆଉ ବହୁତ କମ ରେଟରେ ହିଁ ଆସବା। ଏଟା ବି ଆସବା ମାତ୍ର 4000। 4000 ଟଙ୍କାରେ ଏଇଟା ଆସି ଯାଉଛେ। ଏଟା ଗୋଟେ ଦେଖୁନ୍। ଆଉ 3-4 ଦିନ ଅଛେ ଷଷ୍ଠୀ, ଇହାଦେନୁ ନଉନ୍, ବହୁତ ବଢିଆ ରେଟ୍ ମିଲବା। ଏଇଟା ଆସବା ମାତ୍ର 3300 ୱିଥ୍ ବ୍ଲାଉଜ ପିସ୍। ଦେଖୁନ୍, କମ୍ କମ୍ ପ୍ରାଇସରେ ବି ବ୍ଲାଉଜ ପିସ୍ ଆସି ଏଇଟା ବି 3300ରେ ଆସବା। ଏଇଟା ଗୋଟେ ଦେଖୁନ୍। ରେଡ୍ ଲାଇଟର କମ୍ବିନେସନରେ ଅଛି। କମ୍ବିନେସନରେ ଅଛି। ଆଞ୍ଚଲ। ଏଇଟା ବି ମାତ୍ର 3300ରେ ଆସବା। 3300ରେ ଆସି ଯାଉଛେ। ଏଇଟା ଅରେଞ୍ଜ କଲରରେ ଆସବା। ଅରେଞ୍ଜରେ ବ୍ଲୁ। କମ୍ ରେଟରେ ସବୁ ବ୍ଲାଉଜ ପିସ୍ ଶାଢ଼ୀ ଦେଖମା ଏଇଟା। ଏଇଟା ଆସବା ମାତ୍ର 3500, 3500ରେ ଆସବା। 3500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ପିଙ୍କ କଲରରେ ବ୍ଲୁର କମ୍ବିନେସନ ଅଛେ। ଏଇଟା ବି ଆସବା, 3300ରେ ଆସବା। 3300 ଟଙ୍କାରେ ଆସି ଯାଉଛେ। ଆଜି ଦେଖୁନ୍ ବହୁତ ସାରା କଲେକ୍ସନ ଦେଖମା, ଖାଲି ଭିଡିଓକେ ବିନା ସ୍କିପ୍ କରିକି ଦେଖୁଥାଉନ୍। ଏଇଟା ଗୋଟେ ଆସିଗଲା। ଏଇଟା ବି ଆସବା, 4000ରେ ଆସବା। 4000 ଟଙ୍କା। ନେକ୍ସଟ କଲେକ୍ସନ ଏଇଟା ଗୋଟେ, ଏଇଟା ଅଛି ଡବଲ ବର୍ଡର ଭଳିଆ ଅଛି ନା? ହଁ। ଆଉ ଏଟାର ଫୁଲ ବଡି। ଏଇଟା ବି 4000ରେ ଆସବା। ଏଇଟା ୟେଲୋରେ ବ୍ଲୁର କମ୍ବିନେସନ ଅଛି। ଆଉ ତାର ଫୁଲ ବଡିଟା ଦେଖୁନ୍। ଏଇଟା ଆସବା, 3800 ଆସବା। 3800 ଟଙ୍କା। ପିଙ୍କରେ ଏଇଟା ବ୍ଲାକର କମ୍ବିନେସନ। ବ୍ଲାକ୍ ଆସବା। ଏଇଟା ହଉଛେ ଆଞ୍ଚଲଟା। ଆଞ୍ଚଲ ଦେଖୁନ୍ କେତେ ସୁନ୍ଦର ଦିଶୁଛେ। ମାତ୍ର 4500ରେ ଆସବା। 4500 ଟଙ୍କାରେ ଆପଣମାନଙ୍କୁ ମିଲି ଯାଉଛେ। ନେକ୍ସଟ କଲେକ୍ସନ ଏଇଟା ଗୋଟେ ଦେଖୁନ୍, ଏଇଟା ରଷ୍ଟ କଲରରେ ଆସିଲା। ରଷ୍ଟରେ ବ୍ଲୁର କମ୍ବିନେସନ। ଏଇଟା ହଉଛେ ଫୁଲ ବଡି। ଏଇଟା ବି 4500ରେ ଆସବା। ତାର ବାଦ ଏଇଟା ଗୋଟେ ବ୍ଲୁରେ ସ୍କାଏର କମ୍ବିନେସନ ଅଛି ଦେଖୁନ୍। ଆଞ୍ଚଲଟା ଏଇଟା ଫ୍ଲାୱାର ଡିଜାଇନରେ ଆସି ଯାଉଛେ। ଏଟା ମାତ୍ର 5000ରେ ଆସବା। 5000 ଟଙ୍କାରେ। ଏଇଟା ବି ରାଉଣ୍ଡ ଟେରାକୋଟା, ଚଉଡ଼ା ବର୍ଡର ପୁରା। ଚଉଡ଼ା ବର୍ଡର ଅଛି ଟିକେ। ଆଉ ତାର ଆଞ୍ଚଲଟା ଦେଖୁନ୍, ଏଇଟା ବି ଫ୍ଲାୱାର ଡିଜାଇନରେ ଅଛି। ଏଇଟା ବି ମାତ୍ର 5000ରେ ଆସବା। ଏଇଟା ବି 5000 ଟଙ୍କା। 5000ରେ। ତାର ବାଦ ରାମା ଗ୍ରୀନ ଦେଖୁନ୍, ରାମା ଗ୍ରୀନ ରେଡ୍‌ର କମ୍ବିନେସନ ଅଛି। ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡି। ଆଉ ତାର ପ୍ରାଇସଟା? ଏଇଟା ଆସବା, 4500ରେ ଆସବା। 4500 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖିଦେମା, ଏଇଟା ହଉଛେ ଦେଖୁନ୍, ପିଙ୍କରେ ମେହେନ୍ଦିର କମ୍ବିନେସନ ଅଛି। ଏଇଟା ହଉଛେ ଫୁଲ ବଡି। ଏଇଟା ପ୍ରାଇସଟା? ଏଟା 5500 ଆସବା। 5500 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ବି ରଷ୍ଟରେ ବ୍ଲୁର କମ୍ବିନେସନ। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, କଲର କମ୍ବିନେସନ ବହୁତ ପୁରା କଣ୍ଟ୍ରାଷ୍ଟ ଅଛି। ଏଇଟା ହଉଛି ଆଞ୍ଚଲ। ଆଉ ପାଟ ଧଡ଼ିରେ ବି ଅଛି ସବୁ। ପାଟ ବର୍ଡରରେ। ଏଟାର ପ୍ରାଇସଟା? 6000ରେ ଆସବା। 6000 ଟଙ୍କାରେ। କଲର ଦେଖୁନ୍, ପୁରା ୟୁନିକ୍ କଲର ମାନେ ଅନା ହେଇଛେ। ଏଟା ବ୍ଲାକ୍ ନୁହେଁ, କଫି କଲର ଆସବା। ହଁ। ଧଡ଼ି ଆଉ ଫୁଲ ବଡି ଏଟା। ଏଟାର ପ୍ରାଇସଟା? ଏଟା ବି 5500ରେ ଆସବା। 5500 ଟଙ୍କାରେ। ତାର ବାଦ ଏଟା ଗୋଟେ ଦେଖୁନ୍। ଏଟା ଗୋଟେ ରାମା ଗ୍ରୀନରେ ରେଡ୍‌ର କମ୍ବିନେସନ ଅଛି। ଏଟା ଫୁଲ ବଡି। ଏଟା ବି ଆସବା 5500। 5500 ଟଙ୍କାରେ। ନେକ୍ସଟ କଲେକ୍ସନ, ଏଟା ବକ୍ସ ବକ୍ସ ପ୍ୟାଟର୍ନରେ ଅଛି ନା? ବକ୍ସ ପ୍ୟାଟର୍ନରେ ଅଛି। ଆଉ ଏଟାର ଆଁଚଲଟା ଟିକେ ଦେଖିଦେମା, ଦେଖୁନ୍। ଏଟା ହଉଛେ ଆଁଚଲ, ଏଟା ହଉଛେ ଫୁଲ ବଡି। ଫୁଲ ବଡି। ଆଉ ଏଟାର ପ୍ରାଇସ୍? ଏଟା ଆସବା 6000ରେ ଆସବା। 6000 ଟଙ୍କାରେ ଆସିଯାଉଛେ। ଏଟା ଗୋଟେ ବି ଦେଖୁନ୍। ଏଟା ଗୋଟେ ତ ମସ୍ତ ଅଛେ, ପୁରା ସିଙ୍ଗଲ ବର୍ଡରରେ ଅଛେ। ଆଉ ଏଟା ଆଁଚଲଟା। ଆଁଚଲ ଆଉ ଫୁଲ ବଡିଟା ଦେଖୁନ୍। ଆଉ ଏଟାର ପ୍ରାଇସ୍? ଏଟା ଆସବା 6000ରେ ଆସବା। 6000 ଟଙ୍କା। ଦେଖୁନ୍, ସିଙ୍ଗଲ ବର୍ଡରରେ ବି ପୁରା ବେଷ୍ଟ ବେଷ୍ଟ ଡିଜାଇନ ଆସୁଛେ। ଏଟା ଷ୍ଟାଣ୍ଡାର୍ଡ ବର୍ଡର ଅଛେ, ୟେଲୋ ଆଉ ରେଡ୍ କମ୍ବିନେସନରେ ଅଛେ, ବହୁତ ବଢିଆ ଲାଗୁଛେ। ଏଟା ହଉଛେ ଆଁଚଲ ଦେଖ। ଏଟା ହଉଛେ ଦେଖୁନ୍ ଫୁଲ ବଡିଟା, ଏଟା ପ୍ରାଇସଟା? ଏଟା ଆସବା 6500, 6500। 6500 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଏଟା କୋଣାର୍କ ପ୍ୟାଟର୍ନରେ। ହଁ। ଆଉ ଆଁଚଲଟା ଏଟା କଫି କଲରରେ, ଆଉ ଫୁଲ ବଡି ଦେଖୁନ୍। ଏଟାର ପ୍ରାଇସଟା? ଏଟା ବି ଆସବା ସେମ୍ 6500 ଆସବା। 6500 ଟଙ୍କାରେ। ଏଟା ଗୋଟେ। ଏଟା ଗୋଟେ ଦେଖୁନ୍, ପୁରା ୟୁନିକ୍ ଧଡ଼ି ଦେଖୁନ୍। କେତେ ୟୁନିକ୍ ଲାଗୁଛେ ଯେ। ଆଁଚଲ ବି ୟୁନିକ୍ ଅଛେ। ଆଁଚଲ, ଆଉ ଏଟା ହଉଛେ ଫୁଲ ବଡିଟା। ମାତ୍ର 7000ରେ ଆସବା। 7000 ଟଙ୍କାରେ ଆସିଯାଉଛେ। ଏଟା ଗୋଟେ ଡବଲ ବର୍ଡର ଦେଖୁନ୍। ରେଡ୍‌ରେ ବ୍ଲୁର କମ୍ବିନେସନ ଅଛି ନା? କମ୍ବିନେସନ ଅଛି। ଆଉ ଏଟା ଆଁଚଲଟା ଏଟା। ଏଟା ଫୁଲ ବଡି ଆସବା। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ମେସେଜ କରୁନ୍, ରେଟ୍ କହେମା, ବଢିଆ ରେଟ୍ ଲାଗବା, ପୁରା ହୋଲସେଲ ରେଟ୍ ଲାଗବା। ଡବଲ ବର୍ଡରର ସବୁ? ସବୁ। ଦେଖୁନ୍, ମେସେଜ କି କଲ୍ କରୁନ୍, ଆପଣଙ୍କୁ ପୁରା ବେଷ୍ଟ ପ୍ରାଇସ୍ ଲାଗିଯିବା। କଲର ମାନେ ପୁରା ୟୁନିକ୍ ଅଛି। ଏଟା ଦେଖୁନ୍, ସବୁ ଅଫର ପ୍ରାଇସରେ ଆସିଯାଇଛି, ଯାହାକେ ଦରକାର ଟିକେ ଜଲଦି ବୁକିଂ କରୁନ୍। ଆଉ ଫୁଲ ଫଟୋ ମାଗଲେ ବି ମିଲିଯିବା ନା? ମିଲିଯିବା, ଫୁଲ ଫଟୋ ମାଗଲେ ବି ମିଲିଯିବା। ଦେଖୁନ୍, ଡବଲ ବର୍ଡରର କେତେ ସୁନ୍ଦର ସୁନ୍ଦର କଲର ଅପସନ, ଡିଜାଇନ ମାନେ ଆସିଯାଇଛେ। ଏଟା ନବକୋଠିରେ ଆସିଗଲା। ନବକୋଠିରେ କଫି କଲର ଆସିବା। ଏଟା ଦେଖୁନ୍, ଏଟା ହଉଛେ ସିଙ୍ଗଲ ବର୍ଡର। ୱାର୍କ ଆସବା। ଦେଖୁନ୍, ନବକୋଠିରେ blouse piece work, light colour ଉପରେ ଯାହାକେ ପସନ୍ଦ, ଇ କଲେକ୍ସନଟା ବହୁତ ବଢିଆ ଅଛେ। ଆଉ ଇତାର ପ୍ରାଇସଟା? ଏଟା ଆସବା 7.5। 7500 ଟଙ୍କାରେ। ଏଟା ଦେଖୁନ୍, ନବକୋଠିରେ। ନବକୋଠି, ଏଟା ସିଙ୍ଗଲ ବର୍ଡର, ଚଉଡ଼ା ବର୍ଡର ଅଛେ। ଇ ଶାଢ଼ୀ ମାନେ ହେନ୍ତା ଲାଗି ଦେଖା ହେଇଥିସି କି ବହୁତ ଡିମାଣ୍ଡ ଥିସି। ଆଉ ଫେର୍ ମାଗସନ୍ ବେଲେ ଟିକେ ଟିକେ ଡିଜାଇନ ଚେଞ୍ଜ ଥିସି, ବେଲେ ହେନ୍ତା ଲାଗି ଆମେ ଭିଡିଓରେ ଦେଖାସୁଁ, ଆଉ ଫେର୍ ଆସିଯାଇଛେ ବୋଲି ଜଣେଇ ଦେସୁଁ। ଏଟା ଆସବା 7000ରେ ଆସବା। 7000 ଟଙ୍କାରେ ଆସିଯାଉଛେ। ନେକ୍ସଟ କଲେକ୍ସନ ଏଟା ଗୋଟେ ଦେଖୁନ୍, ଏଟା ଗୋଟେ ବି ବହୁତ ବଢିଆ କଲର କମ୍ବିନେସନ। ସୁନ୍ଦର ଲାଗୁଛେ ଦେଖୁନ୍। ପୁରା କଣ୍ଟ୍ରାଷ୍ଟ କଲରରେ ଅଛି। ଆଁଚଲ। ଆଉ ବ୍ଲାଉଜ ବି ଦେଖୁନ୍, ବହୁତ ବଢିଆ ୱାର୍କ ଅଛି। ସେ ପତ୍ର ଡିଜାଇନରେ ଅଛି। ପତ୍ର ଡିଜାଇନରେ ଅଛି। ଏଟା ହଉଛେ ଫୁଲ ବଡି। ଏଟା ଆସବା ମାତ୍ର 8200ରେ ଆସବା। 8200 ଟଙ୍କାରେ। ତାର ବାଦ ଏଟା ଷ୍ଟାଣ୍ଡାର୍ଡ ବର୍ଡର କୋଣାର୍କ ପ୍ୟାଟର୍ନରେ। ଏତାର ଆଁଚଲଟା ଟିକେ ଦେଖିଦେମା ଦେଖ। ଆଁଚଲ ଅଛି, ଝୁଟି କାମ ହେଇଛେ। ଝୁଟି କାମ ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ହଉଛେ ଫୁଲ ବଡିଟା। ଏତାର ପ୍ରାଇସଟା? ଏଟା ଆସବା 7000ରେ ଆସବା। 7000 ଟଙ୍କାରେ। ତାର ବାଦ ଆସିଗଲା ଏଇଟା ଗୋଟେ ହାତୀ ଡିଜାଇନ ଅଛି, ରାଉଣ୍ଡ ଟେରାକୋଟା। କଲର କଣ୍ଟ୍ରାଷ୍ଟ ଅଛି ଦେଖୁନ୍। ଆଁଚଲର କଲର ଦେଖୁନ୍, ମସ୍ତ। ଦେଖୁନ୍, ଏଇଟା ଗୋଟେ ରେୟାର କଲର କମ୍ବିନେସନରେ ଆସିଯାଇଛି। ଆଉ ଏତାର ପ୍ରାଇସଟା କାଣା ରହବା? ଏତାର ପ୍ରାଇସଟା ଆସବା ମାତ୍ର 7000ରେ ଆସବା। 7000 ଟଙ୍କାରେ। ଏଟା ବ୍ଲାକ୍ କଲର ଆଉ ବ୍ଲୁ କଲର କମ୍ବିନେସନ। ଏଟାର ଡିମାଣ୍ଡ ବହୁତ ଥିସି। ବ୍ଲାକ୍ ଆଉ ସ୍କାଏ ବ୍ଲୁରେ ବହୁତ ଡିମାଣ୍ଡ ଥିସି। ଏଟା ବି ଆସବା ମାତ୍ର 7000ରେ ଆସବା। 7000 ଟଙ୍କା। 7000ରେ। ତାର ବାଦ ଏଟା ଗୋଟେ ସିଙ୍ଗଲ ସପ୍ଟା। ହଁ। ସିଙ୍ଗଲ ସପ୍ଟାର ଏଟା ହଉଛେ ଆଁଚଲଟା, ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସଟା? ଏଟା ଆସବା 7000ରେ ଆସବା। 7000 ଟଙ୍କାରେ। ଆଉ ଏଟା ସେ ଡବଲ ସପ୍ଟା। ଡବଲ ସପ୍ଟା ଆସବା। ଡବଲ ସପ୍ଟାରେ ଆସିଯାଇଛେ। ଏଟା ହଉଛେ ଆଁଚଲ, ବଡ ଆଁଚଲ ବି ରହୁଛେ। ହଁ। ଏଟାର ପ୍ରାଇସଟା? 7.5। 7500 ଟଙ୍କା। ନେକ୍ସଟ କଲେକ୍ସନ ଏଟା ଗୋଟେ ଦେଖୁନ୍। ଏଟା ଗୋଟେ ତ ବହୁତ ସୁନ୍ଦର ସପ୍ଟା ଡିଜାଇନ। ସପ୍ଟା ପୁରା ୟୁନିକ୍ ଅଛେ। ଷ୍ଟାର ସପ୍ଟାକେ ବି ନାଇଁ ଯିବାର, ପୁରା ନୂଆ ଡିଜାଇନର ସପ୍ଟା ଅଛି। ଏଟା ବି 7.5 ଅଛି। ଏଟାର ପ୍ରାଇସ୍ 7.5। 7.5। ତାର ବାଦ ଏଟା ଗୋଟେ ଦେଖୁନ୍, ଷ୍ଟାର ସପ୍ଟା। ଆଉ ତାର ସିଙ୍ଗଲ ଷ୍ଟାର ସପ୍ଟାରେ ଅଛି ଏଟା। ଆଁଚଲ, ଏଟା ହଉଛେ ଫୁଲ ବଡିଟା ଦେଖୁନ୍। 7800ରେ ଆସବା। 7800 ଟଙ୍କାରେ ଆସିଯାଉଛେ। ତାର ବାଦ ଆସିଗଲା ଏଟା। ଏଟା ମାଛ ସପ୍ଟାରେ ଅଛି। ମାଛ ସପ୍ଟା। ଦୁଇ ଧାଡ଼ି ଅଛି ମାଛ ସପ୍ଟା, ଏଟା ହଉଛେ ଆଁଚଲଟା। ହଁ। ଆଁଚଲ ବି ପୁରା ଗର୍ଜିୟସ୍ କାମ ହେଇଛେ। ଏଟା ମାତ୍ର 8500ରେ ଆସବା। 8500 ଟଙ୍କାରେ। ଏଟା ଗୋଟେ ଦେଖୁନ୍, ଏଟା କଟନ ପାଟ ଭଳିଆ ଡିଜାଇନ ଅଛି। ଡିଜାଇନ ଅଛି। ଏଟା ହଉଛେ ଆଁଚଲ ବି ହେଇ ସେମ୍ ଡିଜାଇନ ରହୁଛେ ନା? ହଁ। ଆଉ ଏଟାର ଫୁଲ ବଡି। ଏଟା 9500। 9500 ଟଙ୍କାରେ ଆସିଯିବା। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଅଛି ମାଛ ମିଲନରେ। ମାଛ ମିଲନ। ଆଁଚଲ ଆଉ ଫୁଲ ବଡି। ଏଟାର ପ୍ରାଇସ୍? 8500। 8500 ଟଙ୍କା। ତାର ବାଦ ଆସିଗଲା ଏଇଟା ଗୋଟେ ଦେଖୁନ୍। ଏଇଟା ସବୁ ବେଷ୍ଟ ବେଷ୍ଟ କଲେକ୍ସନ ମାନେ, ଯାହାକେ ବି ଦରକାର ଟିକେ ଜଲଦି ଜଲଦି ବୁକିଂ କରିନେବେ। ଏଇଟା ଆସବା 9000ରେ ଆସବା। 9000 ଟଙ୍କାରେ। ଆଉ ଇନୁ ଅନଲାଇନ ଅଫଲାଇନ ଦୁଇଟା ହଉଛେ ନା? ଦୁଇଟା ସୁବିଧା ଅଛି, ଅନଲାଇନ। ଷ୍ଟାର ସପ୍ଟା, ଏଇଟା ସିଙ୍ଗଲ ଷ୍ଟାର ସପ୍ଟାରେ, ବଡ ବଡ ଷ୍ଟାର ସପ୍ଟା ଅଛି। ଆଁଚଲଟା ଅଛି କଫି କଲର, ଏଇଟା ହଉଛି ଫୁଲ ବଡି। 9000ରେ ଆସବା। 9000 ଟଙ୍କାରେ। ତାର ବାଦ ଆସିଗଲା ଛୋଟ ଛୋଟ ଲାଇନ ସପ୍ଟା ଡିଜାଇନ। ବହୁତ ସୁନ୍ଦର ଡିଜାଇନଟେ ଅଛି। ରାମା ଗ୍ରୀନରେ ଏଇଟା କଫିର କମ୍ବିନେସନ। କଫିର କମ୍ବିନେସନ ଅଛି। ବ୍ଲାଉଜରେ ବି ହେନ୍ତା ଆସବା ଦେଖୁନ୍। ବ୍ଲାଉଜରେ ବି ସପ୍ଟା ରହୁଛେ, ପ୍ଲେନ ରହିକରି ସପ୍ଟା ରହେବା। ସପ୍ଟା ରହୁଛେ। ଆଉ ଏଇଟା ହଉଛି ଫୁଲ ବଡି ଦେଖୁନ୍। ଏଇଟା ଆସବା ମାତ୍ର 8000ରେ ଆସବା। 8000 ଟଙ୍କାରେ। ତାର ବାଦ? ଦେଖୁନ୍, ଆମର ଯେନ୍ଟା ଟ୍ରେଣ୍ଡିଂ ଚାଲିଛେ, ସପ୍ଟା ବ୍ଲାଉଜ ବାଲା। ଏଇଟା ବ୍ଲାଉଜ ପିସ୍ ୱାର୍କରେ ବି ସପ୍ଟା ରହେବା। ଦେଖୁନ୍, ବ୍ଲାଉଜ ପିସ୍ ଏନ୍ତା ୱାର୍କ ରହେବା। ଏଇଟା ହଉଛି ଫୁଲ ଆଁଚଲଟା। ଆଁଚଲ ରହେବା। ଏଇଟା ହଉଛି ଫୁଲ ବଡି। ବଡି। ଏଟାର ପ୍ରାଇସଟା? ଏଟାର ପ୍ରାଇସଟା ମେସେଜ କରବେ, ବତା ହେବା। ଆଉ ସବୁ ଚିପ୍ ପ୍ରାଇସ୍ ଲାଗ୍ବା ନା? ଚିପ୍ ପ୍ରାଇସ୍ ଲାଗ୍ବା। ଦେଖୁନ୍, ଯାହାକେ ଦରକାର ଟିକେ ଜଲଦି। ଏଟା ଡବଲର ଅଛି। ଡବଲ। ଏଟା ଡବଲର ବି ଏନ୍ତା ୱାର୍କ ଆସି। ଏଟାର କଲର ମାନେ ଅଛେ ଯେ, ମେସେଜ କରବା ବେଲେ ଆମେ ଫଟୋ ଦେଇଦେମା। ତାର ବାଦ ଏଇଟା ଗୋଟେ ଆସିଲା ଚଉଡ଼ା ବର୍ଡରରେ ଆଁଚଲ। କେତେ ସୁନ୍ଦର ଲାଗୁଛେ ଦେଖୁନ୍। ସିଙ୍ଗଲ ବାନ୍ଧରେ ଆଁଚଲ ଅଛି। ୱାର୍କ ଅଛି ଦେଖୁନ୍। ପୁରା ଝୁଣ୍ଟି ଟାଇପରେ ଅଛି। ସିଙ୍ଗଲ ବାନ୍ଧରେ ଆଁଚଲ ଅଛି। ଝୁଣ୍ଟିଟେ ଅଛି, ବଢିଆ ଲାଗ୍ବା। ଆଉ ଏଇଟା ପୁରା ହାଫ ହାଫ ଭଳିଆ ଲାଗୁଛେ ନା? ହଁ, ଏଟାର ପ୍ରାଇସ୍ ମାନେ ମେନସନ କରା ନା ହୁଏ। ଦେଖୁନ୍, ଯେ ମେସେଜ କି କଲ୍ କରୁନ୍, ଆପଣଙ୍କୁ ପୁରା ବେଷ୍ଟ ଟୁ ବେଷ୍ଟ ପ୍ରାଇସ୍ ଲାଗିଯିବା। ଲାଗ୍ବା। ଆଉ ଶାଢ଼ୀ ତ ଆପଣ ଜାନୁଥିବେ, ଆମନ ଯିଏ ବି ନେଇଛନ୍ ଜାନୁଥିବେ ଶାଢ଼ୀର କ୍ୱାଲିଟି କେନ୍ତା ରହେସି ଯେ। ଏଟା ବି ବ୍ଲାଉଜ ୱାର୍କ ଆସବା ଦେଖୁନ୍। ଏଟା ସବୁ ବ୍ଲାଉଜ ପିସ୍ ୱାର୍କର କଲେକ୍ସନ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଇଟା ଛୋଟ ଛୋଟ କଲେକ୍ସନ ମାନେ ଅଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ସିଙ୍ଗଲ ବର୍ଡର, ଷ୍ଟାଣ୍ଡାର୍ଡ ବର୍ଡରରେ ବଡ ବଡ ଗୋଟେ ସପ୍ଟା ଅଛି, ଷ୍ଟାଣ୍ଡାର୍ଡ ବର୍ଡର ଟାଇପରେ, ତାର ମାନେ 1 ଫୁଟିଆ ବର୍ଡର ଲେଖେନ ଅଛି ସବୁ ଡିଜାଇନଟା। ଦେଖୁନ୍, ଫୁଲ ବଡିଟା ଦେଖୁନ୍, କେତେ ବଢିଆ ଲାଗୁଛେ। ଯିଏ ବି ପିନ୍ଧଲା ସମସ୍ତେ ପଚରଉଥିବେ କେନୁ ଆନଲେ ବୋଲି। ଆଉ ଇତାର ପ୍ରାଇସଟା ଏଇଟା ବି ମାନେ ମେସେଜ କଲେ କୁହାହେବା ନା? ସବୁ କୁହାହେବା। ଏଇଟା ହଉଛି ଦେଖୁନ୍, ଭିଡିଓର ଲାଷ୍ଟ ଲାଷ୍ଟ କଲେକ୍ସନ। ବାକି ଆମର ପାଖେ ତ ଶାଢ଼ୀ ବହୁତ ଭେରାଇଟିର ଅଛେ। ତାର ମାନେ 500 ନୁ ଆରମ୍ଭ କରି କରି ଆମର ପାଖେ ଶାଢ଼ୀ ଅଛେ। ପାଟ, ଫୁଲ ଟିସୁ, ହାଫ ଟିସୁ, ପାଟଲି ପାଟ, ପେରେ ପେରେ ପାଟ, ସବୁ ଭେରାଇଟିର ଅଛେ। ଯେ ସପକେ ଭିଜିଟ କରବେ ବେଲେ ସବୁ ଭେରାଇଟି ଦେଖି ପାରବେ କି ଆଉ ନେକ୍ସଟ ଭିଡିଓରେ ଆଉ ପାଟର କଲେକ୍ସନ ଫେର ଦେଖାମୁ। ଏଟା ବ୍ଲାଉଜ ୱାର୍କ ଆସବା ଦେଖୁନ୍। ଦେଖୁନ୍, ଆଉ ତାର କଲରଟା ମସ୍ତ ଅଛି ଦେଖୁନ୍। ପୁରା ୟୁନିକ୍ କଲର ଅଛି ଦେଖୁନ୍। ୟୁନିକ୍ କଲର ସାଙ୍ଗେ ୟୁନିକ୍ ସପ୍ଟା ଡିଜାଇନ ଏଟା ଅଛି। ବାକି ଡ୍ରେସ ସେଟ୍, ଥାନ କପଡ଼ା ସବୁ ଭେରାଇଟି ମିଲିଯିବା। ଯେ ବିହାଘର ଲାଗି ବି ନେବେ ବେଲେ, ଧୋତି, ଗାମଛା, ଯୋଡ଼ା ସବୁ ଆସିଯିବା। ଆଉ ଦେଖୁନ୍, ଆଜି ତ ଆମେ ବହୁତ ସାରା କଲେକ୍ସନ ଦେଖଲା, ଆଉ ଯେନ୍ ମାନେ ବି ଆସି ପାରୁଛନ୍ ଶୀତଲ ଷଷ୍ଠୀ ଲାଗି, ଥରେ ଖାଲି ଆପଣ ମାନେ ସରସ୍ୱତୀ ହ୍ୟାଣ୍ଡଲୁମ୍‌କେ ଭିଜିଟ କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ପୁରା ଆଫୋର୍ଡେବଲ ପ୍ରାଇସରେ ମିଲି ଯାଉଛେ। ଆଉ ଯେନ୍ ମାନେ ଦୁରିଆ ଅଛନ୍, ଭିଜିଟ କରି ନାଇଁ ପାରବା, ଆପଣ ମାନଙ୍କର ଲାଗି ଅନଲାଇନର ବି ସୁବିଧା ଅଛେ, ଅନଲାଇନ ବି ଅର୍ଡର କରି ପାରବେ। ଆଉ ଇନୁ ଦେଖୁନ୍, କେତେଟା ଶାଢ଼ୀ ହ୍ୟାଙ୍ଗିଂ ବି କରାହେଇଛେ। ଇ ଭିତରୁ ବି ଆପଣ ମାନଙ୍କୁ କେନ୍ସିଟା ବି ପସନ୍ଦ ଲାଗୁଛେ ତ ସ୍କ୍ରିନଶଟ ନଉନ୍, ଆଉ ହ୍ୱାଟ୍ସଆପ୍ ନମ୍ବର ତ ସ୍କ୍ରିନରେ ଶୋ ହଉଛେ, ଇନୁ ପଠେଇଦେଲେ ଫୁଲ୍ ଶାଢ଼ୀର ଫଟୋ ମିଲିଯିବା। ଆଉ ଇନୁ ଦେଖୁନ୍, ଇନୁ ଅଛି ଦେଖୁନ୍, କୁର୍ତ୍ତି ଅଛେ, ଥାନ କପଡ଼ା ଅଛେ, ଡ୍ରେସ ପିସ୍ ବି ଇନୁ ଆଭେଲେବଲ ହେଇଯାଇଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା, ଭିଡିଓକେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।